ທ່ານຜູ້ຊົມຄັບ ຕອນນີ້ເຈົ້າຂອງລົດລາວປ່ຽນກຽວ ເລັ່ງກຽວໃໝ່ລະ ໂຕທີ່ວ່າລາວຊື້ໄວ້ຫັ້ນແຫຼ້ວ ສະແຕນເລດແມ່ນບໍ່ນະກຽດ? ເລດ. ເຈີດເຂົ້າທ່າເລີຍນັ້ນນະ ໂນ້ມເລີຍນະ. ດຽວນະຄັບ ຊິຊູມໃຫ້ເບິ່ງເດີ ນັ້ນນະ. ໂອ້ ແດດຫຼາຍ ລາວປ່ຽນຝັ່ງນັ້ນແລ້ວ ແຕ່ວ່າມັນກໍເປັນຂາຄີບຢູ່ຝັ່ງໜຶ່ງ ຝັ່ງໜຶ່ງເປັນຮູກົມບາດນີ້. ບໍ່ຮູ້ວ່າໃສ່ທາງພີ້ກໍຊິພໍດັດແປງໄດ້ຢູ່. ປາປືນໃຫຍ່. ແລ້ວເຮົາກໍຈັ່ງຫາກຽວມາໃສ່. ຈັກບັງເອີນແນວໃດຈັ່ງໄດ້ໄປຊື້ກຽວໄວ້ແມ່ນບໍ່? ແມ່ນ ໄປເຫັນລົງ. ຕົວນີ້ເອົາມາໃສ່ອິດທຸບນັ້ນນະ. ໂອ້ ວ່າຊິເອົາມາໃສ່ອິດທຸບ. ອ້າວ ຊູມຜິດແລ້ວເດີບາດນີ້. ໃສ່ຄັນແໜ້ນໄດ້ບໍ່ເຖີ? ຮະ? ຄັນແໜ້ນບໍ່ ເຮັດຕີນໄດ້. ໝ່ອງໃດ? ຕີນໃຕ້ນະ ໃຕ້ເທິງຄວນຊິຄັນແໜ້ນ. ແໜ້ນຂຶ້ນມືແລ້ວຄັບ ເພາະມັນເປັນສ່ວນຍຶດເດ້. ເອົາແຄ່ຂຶ້ນມືເດີ ດຽວນັອດຂາດ. ຕົວ ເສັດໄປແລ້ວໜຶ່ງຕົວ. ອ່ະ ດຽວຍ້າຍກ້ອງມາເບິ່ງໜ້າໃກ້ໆ ພີ້ ທ່ານຜູ້ຊົມຄັບ. ລາວຊື້ກຽວໄວ້ແໝ ເອົາ ນັ້ນນະ ມັນຍາວໂພດເນາະ. ນັອດຕົວເມຍຈັກໂຕ? ຕົວເມຍ? ສອງບໍ່? ຕົວໃດ? ທາງໃນອະ ໝ່ອງເຈົ້າໝູນຢູ່. ຕົວດຽວ ວ່າມັນຄືໃຫຍ່ແທ້. ໂອ້ ລຸ້ນໜາຕົວນີ້. ແຕ່ວ່າເຈົ້າຄຸ້ນມືໂຄ້ງນີ້ຢູ່ເນາະ ແມ່ນບໍ່? ເຈົ້າຄຸ້ນໂຄ້ງນີ້ຢູ່ແມ່ນບໍ່? ບໍ່ ບໍ່ໄດ້ໃຊ້ນະ ສ່ວນມາກເປັນບິກຢູ່. ວ່າແມ່ນເຈົ້າຄຸ້ນທະເລທອງ ບໍ່ແລ້ວ ລຸ້ນຄັນແລກແມ່ນບໍ່? ຄັນແລກເປັນຄຽງຊື່ດວະ. ອໍ ເອົາແຕ່ເຄື່ອງຊື່ດະ ຄຽງທະເລທອງ. ໂອ້ ເປັນບິກຈິ๋ວ ຄຸ້ນມືແຕ່ບິກຈິ๋ວ. ນີ້ຄັບ ເຮົາຊິໝູນເອົາກຽວເລັ່ງເພິ່ນອອກ ເພາະວ່າມັນຍາວໂພດ ມັນຍາວແລ້ວມັນຄ້ຳ. ສາເຫດກໍເພາະວ່າລາວໄປເຫັນກຽວເລັ່ງຢູ່ຮ້ານຮັບຊື້ຂອງເກົ່າ ກໍເລີຍຊື້ໄວ້ວ່າມັນງາມ. ເອົາໄປມາໄດ້ໃຊ້ເລີຍ. ດຽວຜົມຊິຕໍ່ເທບໃຫ້ເບິ່ງອີກເດີ.